ܐܢܐ ܝܘܢ ܝܘܢܢ ܝܘܣܦ، ܡܕܪܫܢܐ ܡܠܘܐܐ ܓܘܓܪܦܝܐ 12 ܣܦܪܝܐ. ܒܬ ܡܓܡܪܚ ܐܘܐ ܡܠܘܐܐ ܠܨܢܥܝܬ̈ܐ ܦܬܪܘܟܝܡܝܝܐ، ܒܕ ܐܬܚ ܠܕܝܠܝܬ̈ܐ ܕܨܢܥܝܬ̈ܐ ܦܬܪܘܟܝܡܝܝܐ. ܕܝܠܝܬܐ ܩܕܡܝܬܐ، ܓܘܪܘܬܐ ܕܡܠܐ ܡܘܦܠܚܐ. ܛܠܒܐ ܐܝܐ ܨܢܥܬܐ ܪܫ ܡܠܐ ܓܘܪܐ ܒܗܝ ܟܐ ܗܘܝܐ ܒܣܟܝܡܐ ܕܡܟܢܫܐ ܓܡܝܪܐ، ܬܘܩܒܐ ܓܘܪܐ ܕܬܦܪܝܬܐ. ܡܢ ܗܕܟ ܒܥܝܐ ܝܠܗ ܪܫ ܡܠܐ ܓܘܪܐ، ܡܣܒܒ ܟܐ ܗܘܐ ܐܢܐ ܨܢܥܝܬ̈ܐ ܡܚܫܝ ܟܠ ܡܟܢܫܐ ܓܡܝܪܐ، مجمعات متكاملة ܝܥܢܝ، ܘܬܦܪܝܬܐ ܕܝܗ ܗܘܝܐ ܒܬܘܩܒܐ ܓܘܪܐ. ܕܬܪܝ، ܨܢܥܝܬ̈ܐ ܦܬܪܘܟܝܡܝܝܐ ܡܦܠܚܝ ܬܘܩܢ̈ܐ ܒܘܫ ܚܕܬ̈ܐ ܘܫܒܝܠ̈ܐ ܒܘܫ ܚܕܬ̈ܐ ܕܬܦܪܝܬܐ ܘܕܝܩܬܝܗܝ. ܐܟܐ ܡܦܠܚܝ، ܐܡܝܪܢ ܝܠܗ ܨܢܥܝܬ̈ܐ ܚܕܬ̈ܐ، فإذن ܡܦܠܚܝ ܐܟܐ ܬܘܩܢ̈ܐ ܚܕܬ̈ܐ ܘܫܒܝܠ̈ܐ ܒܘܫ ܚܕܬ̈ܐ ܗܘܝ ܟܘ ܬܦܪܝܬܐ، ܟܘ ܕܝܩܬܝܗܝ، ܛܪܩܐ ܕܝܗ ܝܥܢܝ. ܠܐܗܐ ܠܐ ܣܢܩܝ ܐܠܐ ܠܡܢܝܢܐ ܙܥܘܪܐ ܡܢ ܐܝܕܬ̈ܐ ܦܪܘܚܝ̈ܐ، ܐܠܐ ܒܫܘܝܐ ܐܡܢܝܐ ܥܠܝܐ. ܟܐ ܦܠܚܝ ܪܒܐ ܒܨܘܪ ܐܝܕܬ̈ܐ ܦܠܘܚܝ̈ܐ ܓܘܗ، ܘܐܢܐ ܐܝܕܬ̈ܐ ܦܠܘܚܝ̈ܐ ܗܘܝ ܒܫܘܝܐ ܐܡܢܝܐ ܥܠܝܐ، ܕܗܘܬ ܝܥܢܝ مستوى فني عالي ܗܘܬ. فܡܢ ܗܕܟ ܣܗܡܐ ܓܘܪܐ ܡܢܝܗܝ ܣܗܘܝ ܫܒܝܠ̈ܐ ܚܕܬ̈ܐ ܡܦܠܚܝ، ܬܟܢܘܠܘܓܝܐ ܘܝܘܠܦܢܐ، ܠܐ ܣܢܩܝ ܠܐܝܕܐ ܦܠܘܚܝܬܐ ܪܒܐ. ܕܬܠܬܐ، ܨܢܥܝܬ̈ܐ ܦܬܪܘܟܝܡܝܝܐ ܫܡܗܝ ܒܛܘܪܐ ܕܝܢܡܝܟܝܐ ܡܣܪܗܒܐ. ܝܥܢܝ ܟܠ ܥܕܢܐ، ܟܠ ܡܬܚܐ ܐܝܬ ܛܘܪܐ ܒܪܝܐ ܓܘܗ. ܟܕ ܓܠܝ ܒܟܠ ܫܢܬܐ ܛܪ̈ܣܝܬܐ ܦܬܪܘܟܝܡܝܝܐ ܚܕܬ̈ܐ. ܫܡܗܝ ܒܕܝܠܝܬ̈ܐ ܒܣܘܓܐ ܥܠ ܠܡܛܪ̈ܣܝܬܐ ܕܡܝܝܐ ܓܠܝܚܐ ܒܫܘܩܐ. ܣܗܡܐ ܓܘܪܐ ܡܢܝܗܝ، ܝܥܢܝ ܟܐ ܗܘܐ ܩܘܪܒܐ ܟܠ ܫܢܬܐ ܘܟܠ ܡܬܚܐ ܟܐ ܦܠܛܝ ܛܪ̈ܣܝܬܐ ܟܡܝܝܐ ܚܕܬ̈ܐ. ܕܝܠܝܬ̈ܐ ܕܝܗ ܫܡܗܝ ܒܘܫ ܪܒܐ ܗܘܝ ܒܣܘܓܐ ܥܠ ܠܡܛܪ̈ܣܝܬܐ ܕܡܝܝܐ ܡܕܘ ܡܚܘܬܝ ܟܘ ܫܘܩܐ ܓܠܝܚܐ. ܐܪܒܥܐ، ܐܢܐ ܨܢܥܝܬ̈ܐ ܩܝܡܝ ܥܠ ܐܣܐ ܕܬܦܪܝܬܐ ܓܘܪܬܐ، على أساس الإنتاج الكبير. ܐܗܐ ܛܠܒܝ ܫܘܩܐ ܪܘܝܚܐ، ܨܪܦܬܐ ܕܡܦܪܝܢܘܬܝܗܝ. ܐܝ ܬܦܪܝܬܐ ܓܘܪܬܐ ܒܥܝܐ ܝܠܗ ܨܪܦܬܐ ܓܘܪܬܐ، ܡܢ ܗܕܟ ܒܥܝܐ ܝܠܗ ܫܘܩܐ ܓܘܪܐ ܬܡ ܨܪܦܬܝܗܝ. ܚܡܫܐ، ܪܝܡܬܐ ܕܢܦܩܬܐ ܕܚܬܬܬܐ ܒܐܗܐ ܨܢܥܬܐ، ܐܗܐ ܣܘܪܗܒܐ ܕܡܘܒܬܬܐ ܕܐܣܢ̈ܐ ܘܡܟܝܢ̈ܐ ܡܘܦܠܚܐ. ܒܥܝܐ ܝܠܗ صيانة، ܚܬܬܬܐ ܕܐܢܝ ܡܟܝܢ̈ܐ، ܡܣܒܒ ܐܢܝ ܐܠܬܝܬ̈ܐ ܘܐܣܢ̈ܐ ܟܐ ܒܪܐ ܓܘܗ ܡܘܒܬܬܐ، ܝܥܢܝ استهلاك ܓܘܪܐ ܟܐ ܒܪܐ ܓܘܗ، ܘܪܒܐ ܡܢܝܗܝ ܚܪܒܝ، ܦܒܥܝܐ ܝܠܗ ܡܚܬܘܬܐ ܐܘ ܒܥܝܐ ܝܠܗ ܙܒܢܐ ܚܕܬܐ، ܚܕܬܐ ܡܢ ܕܐܢܝ ܕܐܣܢ̈ܐ. ܕܐܫܬܐ، ܨܢܥܝܬ̈ܐ ܦܬܪܘܟܝܡܝܝܐ ܒܡܐ ܕܢܘܬܝܠܐ ܡܢ ܩܛܡܐ ܘܬܢܢܐ ܘܚܡܝܡܘܬܐ ܘܗܘܦܐ ܘܪܝܚܐ ܝܠܗ ܡܥܝܩܢܐ ܠܫܟܝܢ̈ܐ. ܐܡܪܢ ܝܠܗ ܡܢ ܨܢܥܝܬ̈ܐ ܐܣܬܪܬܝܓܝ̈ܐ ܟܬܡܢܐ ܠܡܚܕܘܪܐ. ܘܝܠܗ ܡܢ ܨܢܥܝܬ̈ܐ ܕܦܠܚܝ ܥܠ ܛܢܦܘܬܐ ܕܡܚܕܘܪܐ، ܡܫܚܬܝܢܝ ܝܠܗ بيئة، ܡܚܕܘܪܐ. ܩܡ ܬܪܝ ܨܢܥܝܬ̈ܐ ܦܬܪܘܟܝܡܝܝܐ ܟܘ ܬܒܝܠ ܐܝܟܐ ܐܝܬܢ ܟܘ ܐܘܚܕܢܘ̈ܬܐ ܡܚܝܕ̈ܐ، ܪܘܣܝܐ ܘܝܦܢ، ܐܠܡܢܝܐ، ܦܪܢܣܐ، ܐܝܛܠܝܐ، ܒܪܝܛܢܝܐ، ܐܢܐ ܕܐܡܪܚ ܐܘܚܕܢܘ̈ܬܐ ܨܢܥܬܢܝ̈ܐ. ܐܢ ܫܒܩ ܠܢ ܬܪܝ ܐܘܚܕܢܘ̈ܬܐ ܩܕܡܝ̈ܐ، ܝܥܢܝ ܐܘܚܕܢܘ̈ܬܐ ܘܪܘܣܝܐ، ܐܘܚܕܢܘ̈ܬܐ ܐܚܪ̈ܢܐ ܠܝܬ ܠܗܝ ܡܢܗܘܠܐ ܩܕܡܝܐ ܗܢܐ، ܘܕܝܢ ܢܦܛܐ ܘܦܘܟܢܝܐ ܐܠܐ ܒܨܘܪܐ. ܐܘܚܕܢܘ̈ܬܐ ܐܚܪ̈ܢܐ ܠܝܬ ܠܗܝ ܗܘܠܐ ܩܕܡܝܐ، ܝܥܢܝ ܢܦܛܐ. ܢܦܛܐ ܠܝܬ ܠܗܝ، ܢܦܛܐ ܟܬܐ، ܐܘ ܒܨܘܪܐ ܝܠܗ. ܘܐܦ ܗܘ ܦܘܟܢܝܐ ܠܝܬ ܠܗܝ ܐܠܐ ܒܨܘܪܐ. ܫܒܘܩ ܡܢ ܐܘܚܕܢ̈ܐ ܡܚܝܕ̈ܐ ܘܪܘܣܝܐ، ܐܢܐ ܠܐ، ܐܝܬ ܠܗܝ ܢܦܛܐ ܬܦܪܝܬܐ، ܢܦܛܐ ܟܬܐ. ܣܘܟܠܐ ܕܐܗܐ ܝܠܗ ܬܟܠܝ ܥܠ ܡܥܠܬܐ، ܐܟܐ ܒܬ ܬܟܠܝ ܥܠ استيراد، ܟܘ ܩܡ ܡܠܝܬܐ ܙܢܝܩܘܬܝܗܝ ܡܢ ܗܘܠܐ ܩܕܡܝܐ. ܕܝܠܗ ܐܘܚܕܢܘ̈ܬܐ ܨܢܥܬܢܝ̈ܐ ܘܪܫ ܡܠܝܐ ܓܘܪܐ، ܐܠܐ ܣܢܝܩܐ ܝܠܗܝ ܡܥܠܬܐ ܢܦܛܐ ܟܬܐ ܩܡ ܡܠܝܬܐ ܙܢܝܩܘܝܬܝܗܝ. ܘܐܗܐ ܡܚܘܐ ܕܫܘܦܐ ܛܒܐ ܠܩܝܡܬܐ ܕܨܢܥܬܐ ܝܠܗ ܐܘܚܕܢܘ̈ܬܐ ܡܦܪܝܢ̈ܐ ܠܢܦܛܐ. ܐܢ ܐܘܚܕܢܘ̈ܬܐ ܕܡܦܪܝ ܢܦܛܐ ܐܢܝ ܒܘܫ ܨܦܝܝ ܝܠܗ ܕܩܝܡܝ، ܩܐ ܫܘܦܐ ܝܠܗ ܒܘܫ ܛܒܐ ܕܩܝܡܝ ܨܢܥܬܐ ܓܘܗ. ܦܪܝܫܐܝܬ ܙܢܝܩܘܬܝܗܝ ܡܦܪܝܢܘܝܬ̈ܐ ܕܐܗܐ ܨܢܥܬܐ ܝܠܗ ܒܙܝܕܬܐ ܐܡܝܢܬܐ. ܗܠ ܐܟܐ ܒܐܬܝܐ ܝܘܚ ܠܚܘܬܡܐ ܕܦܣܘܩܐ ܐܫܬܝܬܝܐ، ܐܙܠܚ ܠܦܣܘܩܐ ܫܒܝܥܝܐ، ܕܝܠܗ ܦܣܘܩܐ ܐܚܪܝܐ ܟܘ ܕܐܘܐ ܟܬܒܐ، ܟܘ ܓܘܓܪܦܝܐ. ܦܣܘܩܐ ܫܒܝܥܝܐ ܒܬ ܡܚܟܝܪܢ ܐܠܗ ܬܓܪܘܬܐ ܘܡܫܢܝܬܐ. ܬܓܪܘܬܐ ܡܫܢܝܬܐ ܝܠܗ ܡܢ ܐܘܡܢܘ̈ܬܐ ܕܦܠܚ ܠܗ ܒܪܢܫܐ ܒܝܗ، ܚܫܝܒܐ ܬܪܝ ܐܘܡܢܘ̈ܬܐ ܡܬܡܡܢ̈ܐ ܠܬܦܪܝܬܐ. ܕܟܪܘܐ ܠܢ ܚܕܟܡܐ ܡܢܕܝܢ̈ܐ ܒܚܣܝܗ. ܐܡܪܢ ܒܬܪ ܡܕ ܡܝܬܝ ܬܦܪܝܬܐ، ܒܬܪ ܡܕ ܡܝܬܝ ܗܘܠܗ ܟܬܐ، ܐܘ ܗܘܠܗ ܫܪܘܝܐ، معمل، مصنع، ܡܛܪܣܝ ܬܦܪܝܬܐ، ܐܬܫܝܫܐ ܬܓܪܬܐ. ܐܝܟܐ ܒܥܝܐ ܝܠܗ ܨܪܦܬܐ، ܒܥܝܐ ܝܠܗ ܡܫܢܝܬܐ ܘܢܒܠܬܐ ܠܕܘܟܢ̈ܐ ܐܚܪ̈ܢܐ ܕܝܠܗ ܣܢܝܩܐ ܐܠܝܗܝ، ܡܫܢܝ ܠܗ ܠܕܘܟܢ̈ܐ ܐܚܪ̈ܢܐ. ܬܐ ܡܢ ܗܕܟ ܦܠܛ ܠܗ ܬܓܪܘܬܐ ܡܫܢܝܬܐ. فإذا ܬܓܪܘܬܐ ܡܫܢܝܬܐ ܝܠܗ ܐܘܡܢܘ̈ܬܐ ܐܣܝܪ̈ܐ ܓܘ ܬܦܪܝܬܐ. ܒܗܝ ܟܠ ܙܒܢܬܐ ܡܘܦܪܝܬܐ ܠܐ ܗܘܐ ܠܗ ܕܡܝܐ ܐܩܢܘܡܝܐ، ܟܘ قيمة اقتصادية، قيمة اقتصادية ܠܝܬ ܠܗ ܐܠܐ ܐܢ ܦܝܫܬܐ ܡܫܘܢܝܬܐ ܠܡܘܒܕܢܐ ܐܘ ܠܫܘܩܐ. مستهلك ܝܠܗ ܓܪܓ ܡܫܢܝ ܠܗ ܐܘ ܠܫܘܩܐ. ܬܓܪܘܬܐ ܒܪܐ ܠܗ ܓܓܠܐ ܥܝܩܐ ܒܝܢ ܟܢܘܫܝܬ̈ܐ ܕܡܫܘܢܝ ܠܗ ܠܚܝܘܬܐ ܩܕܡܝܐ. ܐܢ ܟܢܘܫܝܬ̈ܐ ܫܪܘܝܐ ܡܫܢܝ ܗܘܘ ܚܝܘܬܐ ܘܦܠܚܝ ܗܘܘ ܓܘ ܙܪܥܬܐ. ܣܒܒ ܐܢ ܟܢܘܫܝܬ̈ܐ، ܦܐ ܐܝ ܟܢܘܫܝܬ̈ܐ ܕܨܝܕܐ ܘܟܦܫܬܐ، ܐܢ ܫܪܘܝܐ، ܨܝܕܐ ܘܟܦܫܬܐ ܘܠܩܛܐ، ܚܝܝ ܗܘܘ ܦܐܫ ܗܘܐ ܩܪܝܐ ܒܐܩܢܘܡܝܐ ܕܡܘܠܝܐ ܝܬܝܐ، ܝܥܢܝ ܡܢ ܘܪܐ اكتفاء ذاتي. ܝܥܢܝ ܕܐܟܝ ܡܘܠܝܐ ܝܬܝܐ؟ ܐܢܝ ܡܛܪܣܝ ܗܘܘ ܡܢܕܝ ܓܢܝܗܝ ܒܓܢܝܗܝ، ܡܡܠܝ ܗܘܘ ܩܐ ܣܢܝܩܘܬܐ ܕܝܗܝ. ܡܦܠܚܝ ܗܘܘ ܟܢܘܫܝܬ̈ܐ ܫܪܘܝܐ ܗܠ ܙܒܢܐ ܕܩܐܡ. ܗܠ ܐܕܝܘܡ ܚܕܟܡܐ ܦܝܫܐ ܝܠܗ ܚܕܟܡܐ ܟܢܘܫܝܬ̈ܐ ܡܦܠܚܝ ܐܘܐ ܐܩܢܘܡܝܐ، ܡܘܠܝܐ ܝܬܝܐ. ܟܠ ܡܢܕܝ ܡܛܪܣܝ ܐܢܝ ܒܓܢܝܗܝ، ܡܢ ܙܪܥܬܐ، ܡܢ ܟܦܫܬܐ، ܡܢ ܡܢܕܝ ܐܚܪܢܐ. ܘܠܐ ܝܗܘܐ ܬܓܪܘܬܐ ܒܫܘܪܝܐ، ܐܬܫܐ ܡܢ ܐܢܢܩܝܐ ܬܓܪܘܬܐ ܦܝܫ ܠܗ ܫܡܗܬܐ ܒܛܟܣܐ ܕܙܦܝܬܐ. ܐܟܐ ܬܓܪܘܬܐ ܒܫܘܪܝܐ ܕܦܠܛܐ ܕܝܗ، ܠܐ ܗܘܐ ܠܗ ܐܠܐ ܚܕ ܐܬܫܐ ܡܢ ܕܝܡܪܝ ܠܗ ܫܡܗ ܝܣܦܬܐ، ܐܘ ܕܝܡܪܚ ܠܗ مقايضة، ܝܥܢܝ ܫܚܠܘܦܐ ܒܕܠܬܐ ܡܢܕܝ ܡܢܕܝ. ܘܟܐ ܦܐܫ ܗܘܐ ܥܠ ܪܘܚܐ ܕܘܟܬܢܝܐ ܒܪܒܐ ܥܕܢܐ، ܝܥܢܝ ܒܣ ܕܘܟܐ محلي ܗܘܐ ܕܘܟܬܢܝܐ. ܐܠܐ ܒܬܪ ܓܠܝܬܐ ܕܟܝܢܐ ܣܝܣܝܐ ܕܦܠܛܐ، ܝܥܢܝ ܐܘܚܕܢܘܬܐ، ܘܦܪܝܫܐܝܬ ܓܘ ܐܘܚܕܢܘܬܐ ܐܘܡܬܢܝܐ، دول قومية، ܙܝܕ ܠܗ ܐܢܢܩܝܘܬܐ ܬܓܪܬܐ ܓܘ ܐܘܚܕܢܐ، ܓܘ ܐܘܚܕܢܘܬܐ ܒܝܬܐ، ܝܥܢܝ ܗܪ ܓܘ ܚܕ ܐܘܚܕܢܐ ܦܝܫ ܠܗ، ܙܝܕ ܠܗ ܐܢܢܩܝܘܬܐ ܬܓܪܬܐ ܡܫܢܝܬܐ ܬܓܪܬܐ ܘܬܫܡܫܝܬܐ. ܦܪܝܫܐܝܬ ܒܬܪ ܦܠܛܐ ܕܙܘܙܐ، ܓܠܐ ܠܗ ܙܘܙܐ، ܘܙܝܕܬܐ ܕܚܨܘܬܐ ܕܐܘܪ̈ܚܬܐ ܕܫܡܫܢܝܬܐ، ܘܙܝܕܬܐ ܕܫܒܝܠܐ. ܒܬܪ ܕܐܢܐ ܡܢܕܝܢ̈ܐ ܙܝܕ ܙܘܙܐ ܘܙܝܕܬܐ ܕܚܨܘܬܐ ܕܐܘܪ̈ܚܬܐ ܡܫܢܝܬܐ ܘܙܝܕܬܐ ܕܫܒܝܠܐ، ܗܕܟ ܙܝܕ ܠܗ ܬܓܪܘܬܐ. ܦܐܫ ܡܘܝܕܥܐ ܐܘܐ ܛܟܣܐ ܒܫܡܐ ܕܐܩܢܘܡܝܐ ܡܬܚܠܦܢܐ، ܝܥܢܝ الاقتصاد التبادلي، ܬܚܠܦܬܐ ܕܡܢܕܝ ܒܡܢܕܝ. ܘܢܩܦ ܠܗ ܣܘܓܐ ܕܐܘܚܕܢܘܬܐ ܛܟܣܐ ܓܠܢܝܐ ܒܝܗ ܐܣܪ ܬܦܪܝܬܐ ܘܡܘܒܕܬܐ ܡܫܢܝܬܐ. ܟܠ ܐܘܚܕܢܐ ܐܝܬ ܚܕ ܛܟܣܐ ܦܪܝܫܐ ܓܢܗ، ܛܟܣܐ ܕܝܠܢܝܐ ܦܪܝܫܐ ܓܘܗ، ܕܝܠܗ ܓܘ ܬܦܪܝܬܐ، ܐܘ ܡܘܒܕܬܐ، ܐܘ ܡܫܢܝܬܐ، ܐܘ ܡܘܘܠܐ ܡܢ ܫܪܟܐ ܕܐܘܚܕܢܘܬܐ. ܐܦ ܪܒܐ ܟܐ ܓܪܒܝ ܚܕܟܡܐ ܐܘܚܕܢܘܬܐ ܗܠ ܐܕܝܘܡ ܢܛܪܬܐ ܥܠ ܐܩܢܘܡܝܐ ܕܝܗ ܩܝܡܢܐ ܒܝܬܐ ܦܪܝܫܐ ܡܢ ܫܪܟܐ ܡܬܒܝ ܩܘܕܐ ܡܟܣܝܐ. ܩܕ ܡܠܒܘܝ ܐܩܢܘܡܝܐ ܕܝܗ، ܨܢܥܬܐ ܕܝܗ، ܗܘܠܝ ܒܕܪܝܐ ܚܕܟܡܐ ܩܘܕܐ ܡܟܣܝܐ، ܝܥܢܝ قيود جمركية، ܡܟܠܝܢ̈ܐ ܘܩܢܘܢ̈ܐ ܕܝܬܪܢܬܐ ܬܓܪܝܬܐ، قانون التفضيل التجاري، ܐܘ ܙܗܝܪܘܬܐ، الحظر ܘܠܐ ܡܪܐ، ܐܘ ܦܠܚܬܐ ܒܝܗ، ܐܘ عدم التعامل. ܐܢܐ ܟܠܝܗܝ ܩܢܘܢ̈ܐ ܕܡܦܠܛܐ ܠܗ ܐܘܚܕܢܘܬܐ ܩܐ ܬܡܐ، ܩܐ ܕܬܗܘܬ ܠܗܝ، ܕܢܛܪܝ ܠܐܩܢܘܡܝܐ ܕܝܗܝ، ܬܓܪܬܐ ܕܝܗܝ، ܨܢܥܝܬܐ ܕܝܗܝ، ܘܠܐ ܒܪܐ ܡܘܪܝܐ ܡܢ ܐܘܚܕܢܘܬܐ ܐܚܪܢܐ. ܛܘܦܣܐ ܠܐܗܐ ܐܝܬܢܝ سياسة ܕܬܪܥܐ ܕܒܝܪܐ، ܡܐ ܕܝܡܪܝ ܠܗ الباب المغلق. ܕܐܟܝ؟ ܕܒܝܪܚ ܚܕܟܡܐ ܐܘܚܕܢܘܬܐ ܒܕܪܐ ܕ19، ܫܘܪܝܐ ܕܕܪܐ ܕ20. إنه ܠܐ ܥܒܕܝ تعامل، ܡܥܡܠܬܐ ܡܢ ܐܘܚܕܢܘܬܐ ܐܚܪܢܐ. ܠܐ ܡܦܩܝ ܡܢܕܝ ܡܢܝܗܝ ܘܠܐ ܡܥܠܝ ܡܢܕܝ ܡܢܝܗܝ. ܚܕ ܡܢܕܝ ܒܓܪܫܐ ܚܕ ܚܘܬܐ ܠܐܟܐ، ܬܢܓܘܠܝܐ ܓܘܓܪܦܝܐ ܒܫܘܠܡܐ ܕܕܪܐ ܕ15، ܚܠܨܬܐ ܕ1400، ܒܫܘܪܝܐ ܕܕܪܐ ܕ16، ܒܫܘܪܝܐ ܕ1500، ܝܗܘܐ ܙܘܥܦܐ ܚܕܬܐ ܬܚܠܦܬܐ ܬܓܪܝܬܐ ܡܪܘܚܬܐ ܕܐܘܦܩܐ. ܐܢܐ ܓܘܠܝܐ ܓܘܓܪܦܝܐ، ܟܫܘܦ ܓܘܓܪܦܝܐ، ܕܗܘܐ ܠܗ ܒܐܢܐ ܬܪܝ ܕܪ̈ܐ. ܫܘܠܡܐ ܕܕܪܐ ܕ15، ܫܘܪܝܐ ܕܕܪܐ ܕ16، ܝܗܘܐ ܚܕ ܙܘܥܦܐ، ܚܕ دافع، ܬܕ ܒܪܐ ܒܘܫ ܪܒܐ ܬܚܠܦܬܐ ܬܓܪܝܬܐ ܘܡܪܘܚܬܐ ܕܐܘܦܩܐ ܕܝܗ. ܒܣܒܒ ܕܐܢܝ ܓܘܠܝ̈ܐ ܓܘܓܪܦܝ̈ܐ ܒܪܐ ܠܗ ܒܐܘܪܚܐ ܕܝܗܝ، ܦܝܫ ܠܗ ܓܠܝܐ ܥܠܡܐ ܚܕܬܐ، ܘܦܝܫ ܠܗ ܐܘܩܝܢܘܣܐ ܐܛܠܣܝܐ، ܐܘܩܝܢܘܣܐ ܡܨܥܝܐ، ܘܙܝܕ ܠܗ ܓܘܗ ܚܨܘܬܐ ܕܡܫܢܝܬܐ ܝܡܝܬܐ، ܐܘܩܝܢܘܣܐ ܐܛܠܣܝܐ، ܐܘܩܝܢܘܣܐ ܡܨܥܝܐ. ܗܕܟ، ܝܥܢܝ ܦܝܫ ܠܗ ܚܕ ܡܨܥܐ، ܦܝܫ ܠܗ ܚܕ ܡܨܥܐ ܠܙܝܕܬܐ ܕܬܓܪܘܬܐ ܘܚܘܠܩܬܐ ܕܬܓܪܘܬܐ ܒܝܢ ܐܘܚܕܢܘ̈ܬܐ ܕܬܒܝܠ. ܣܒܒ ܐܘܐ ܐܘܩܝܢܘܣܐ ܐܛܠܣܝܐ ܙܝܕ ܠܗ ܓܘܗ ܚܨܘܬܐ ܕܡܫܢܝܬܐ ܝܡܝܬܐ، ܐܠܐ ܬܓܪܘܬܐ ܕܥܒܕ̈ܐ، تجارة العبيد، ܘܪܘܚܬܐ ܫܘܥܡܪܝܬܐ ܝܗܘܐ ܬܪܝ ܓܠܝ̈ܬܐ ܪ̈ܫܝܐ ܠܘܝܐ ܠܓܠܝܬܐ ܕܐܡܘ̈ܬܐ ܬܓܪ̈ܝܐ ܚܕ̈ܬܐ. ܝܥܢܝ ܒܪܐ ܠܗ ܠܐܟܐ ܡܢ ܕܐܢܝ ܐܬܪ̈ܘܬܐ ܚܕ̈ܬܐ ܕܦܠܛ ܠܗܝ، ܝܗܘܐ ܬܪܝ ܡܢܕܝܢ̈ܐ ܠܐ ܛܒ̈ܐ، ܝܗܘܐ ܬܓܪܘܬܐ ܕܥܒܕ̈ܐ، تجارة العبيد، ܘܪܘܚܬܐ ܫܘܥܡܪܝܬܐ، التوسع الاستعماري. ܐܝܟ ܡܚܕ ܐܬܪ̈ܘܬܐ ܕܪܘܐ ܠܗ ܦܪܬܘܓܠ، ܐܣܦܢܝܐ، ܗܘܠܢܕܐ ܘܐܢܓܠܝܙܝ̈ܐ، ܐܢܝ ܝܗܘܐ ܐܡܘ̈ܬܐ ܬܓܪ̈ܝܐ ܕܦܠܛ ܠܗܝ ܘܚܕܪܗ ܓܘ ܬܒܝܠ، ܓܘ ܥܠܡܐ ܚܕܬܐ، ܦܝܫ ܠܗܝ ܒܝܕܐ ܡܫܘܚܐ، ܝܥܢܝ ܦܝܫ ܠܗ ܡܫܘܚܐ ܐܬܪ̈ܘܬܐ ܘܦܢܝ̈ܬܐ ܚܕ̈ܬܐ ܓܘ ܬܒܝܠ. ܒܘܫ ܪܒܐ ܒܐܘܪܚܐ ܝܡܝܬܐ ܗܠܒܬ. ܟܕ ܥܒܕ ܠܗ ܓܪܕܬܐ ܕܒܪܢܫܐ ܘܡܥܠܢܐ ܕܝܗܘܐ ܕܐܦܪܝܩܝܐ ܡܢ ܫܢ̈ܐ ܕܡܝܕܢܐ. ܝܥܢܝ ܥܒܕ ܠܗ استنزاف، ܟܡ ܚܠܨܝ ܠܗܝ ܐܢܝ ܡܥܠܢ̈ܐ ܕܒܪܢܫܐ، ܗܘܢ ܒܪܢܫܐ، ܒܘܫ ܪܒܐ ܓܘ ܐܦܪܝܩܝܐ ܕܗܘܐ ܚܕܐ ܕܘܟܬܐ ܦܪܝܫܬܐ، ܚܕ ܡܝܕܢܐ ܦܪܝܫܐ ܬܐ ܕܐܢܝ ܐܬܪ̈ܘܬܐ ܐܘܚܕܢܘ̈ܬܐ ܡܫܘܥܡܪ̈ܝܐ. ܐܢܩܠܒܐ ܨܢܥܬܢܝܐ، الانقلاب الصناعي، ܝܥܢܝ ܡܢ ܦܠܓܐ ܬܪܝܢܐ ܕܕܪܐ ܕ18، ܐܝܬ ܗܘܐ ܠܗ ܡܥܒܕܢܘܬܐ ܥܠ ܪܘܚܬܐ ܬܓܪܝܬܐ. ܦܠܛܝ ܚܕܟܡܐ ܡܒܥܢ̈ܐ، ܚܕܟܡܐ ܦܪ̈ܨܘܦܐ، ܓܝܡܣ ܘܐܛ، ܡܨܐ ܠܗ ܡܢ ܡܦܠܚܬܐ ܕܗܘܓܐ ܓܘ ܦܪܕܠܬܐ ܕܐܣܢ̈ܐ، ܡܨܐ ܠܗ ܕܡܦܠܚ بخار، ܗܘܓܐ، ܓܘ ܦܪܕܠܬܐ ܕܐܣܢ̈ܐ، ܘܚܪܬܐ ܥܒܪ ܠܗ ܓܘ ܫܒܝܠܐ ܕܡܫܢܝܬܐ، ܐܘܐ ܐܣܢܐ ܗܘܓܝܐ ܥܒܪܗ ܓܘ وسائل النقل ܡܫܢܝܬܐ، ܐܢ ܕܝܠܗ ܝܡܝܐ ܐܘ ܒܪܝܐ، ܡܢ ܦܠܓܐ ܩܕܡܝܐ ܕܕܪܐ ܕ17. ܡܢ ܦܠܓܐ ܩܕܡܝܐ ܕܕܪܐ ܕ17 ܥܒܪܗ ܐܢܐ ܡܒܥܢܝ̈ܬܐ. ܐܚܪܬܐ ܐܝܬ ܚܕ ܡܪܚܠܬܐ ܠܐܟܐ، ܐܡܝܪܢ، ܓܝܡܣ ܘܐܛ ܡܨܐ ܠܗ ܡܦܠܚܬܐ ܕܗܘܓܐ ܓܘ ܦܪܕܠܬܐ ܕܐܣܢ̈ܐ، ܥܒܪܗ ܓܘ ܫܒܝܠܐ ܕܡܫܢܝܬܐ ܡܢ ܦܠܓܐ ܩܕܡܝܐ ܕܕܪܐ ܕ19 ܠ17، ܕܪܐ ܕ19، ܒܫܘܪܝܐ ܕ1800، ܥܒܪܗ ܓܘ، ܝܥܢܝ ܐܘܐ ܗܘܓܐ، ܚܝܠܐ ܕܗܘܓܐ، ܦܝܫ ܠܗ ܡܦܠܘܚܐ ܠܗ ܓܘ ܫܒܝܠܐ ܕܡܫܢܝܬܐ، ܐܢ ܕܝܠܗ ܝܡܝܐ ܐܘ ܐܢ ܕܝܠܗ ܒܪܝܐ. ܙܝܕ ܠܗ ܛܥܢܬܐ ܕܫܒܝܠܐ ܘܣܘܪܗܒܝܗܝ، ܐܦ ܡܒܥܢܘܝ̈ܬܐ ܚܕ̈ܬܐ، ܡܥܒܕܢܘܬܝܗܝ ܥܠ ܫܠܛܢܬܐ ܒܕܪܓܐ ܕܚܡܝܡܘܬܐ ܕܐܘܨܪ̈ܐ ܓܘܪ̈ܐ. ܗܕܟ ܚܕ تحكم ܝܥܢܝ ܓܘ ܕܪܓܐ ܕܚܡܝܡܘܬܐ ܕܐܢܝ مخازن ܓܘܪ̈ܐ، ܥܩܪܐ ܕܝܗܝ، ܐܘ ܡܫܚܬܐ ܕܫܒܝܠܐ ܡܣܪܗܒܐ ܕܡܫܢܝܬܐ، ܐܢ ܦܝܫ ܠܗ ܒܚܙܝܐ ܚܕܟܡܐ ܫܒܝܠܐ ܚܕ̈ܬܐ ܙܟܝ ܥܠܡܐ ܕܥܪܨ ܠܗܝ ܡܢ ܬܘܪܩܠܐ. ܘܗܕܟ ܢܝܒܐ ܬܓܪܘܬܐ ܐܣܪܐ ܣܪܬܐ ܚܝܠܢܬܐ ܒܫܦܝܥܬܐ ܦܪܝܬܐ ܘܪܓܚܬܐ ܓܘ ܡܘܒܬܐ، ܐܝܬ ܬܡܐ ܡܢܝܢܐ ܢܥܒܕ ܕܥܒܕܝ ܥܠ ܩܝܡܬܐ ܕܬܓܪܘܬܐ، ܕܪܫܚ ܠܚܕܟܡܐ ܡܢܝܗܝ. ܙܝܕܬܐ ܬܓܪܘܬܐ، ܩܝܡܬܐ ܬܓܪܘܬܐ ܙܝܕܬܐ ܕܝܗ ܝܗܘܐ ܟܡܐ ܕܒܪܐ ܠܗ ܫܦܝܥܘܬܐ، ܐܘ ܒܪܐ ܠܗ ܡܫܘܚܐ ܕܚܕܟܡܐ، ܕܐܡܪܚ ܫܒܝܠܐ ܚܕܬܐ، ܡܣܪܗܒܐ ܕܡܫܢܝܬܐ، ܝܥܢܝ ܡܣܪܗܒܐ ܕܡܫܢܝܬܐ. ܡܢ ܕܐܢܝ ܥܒܕ̈ܐ ܕܩܝܡܬܐ ܕܬܓܪܘܬܐ ܒܫܩܠܚ ܐܘ ܩܕܡܝܐ ܝܠܗ ܚܠܦܬܐ ܕܦܠܚܬܐ ܕܡܥܠ̈ܐ ܟܝܢܝ̈ܐ. ܡܥܠ̈ܐ ܟܝܢܝ̈ܐ ܝܕܥܚ ܠܐ ܝܠܗ ܟܠܝܗܝ ܦܝܫܐ ܓܘ ܚܕ ܫܘܦܐ، ܦܝܫܐ ܓܘ ܚܕ ܫܘܦܐ، ܐܠܐ ܟܐ ܚܠܦܝ ܡܢ ܕܘܟ ܫܘܦܐ ܠܫܘܦܐ ܥܠ ܫܬܚܐ ܕܐܪܥܐ. ܘܐܢܝ ܠܝܬ ܡܢܝܗܝ ܟܠܗ ܦܢܝ̈ܬܐ ܕܬܒܝܠ ܒܚܕ ܒܚܡܘܬܐ، ܒܚܕ نسبة، ܐܘ ܒܟܡܝܘܬܐ ܫܘܝܐ، ܠܐ، ܐܘ ܒܐܬܫܐ ܕܡܝܝܐ، ܐܠܐ ܚܠܦܝ ܡܢ ܟܪܝܬܘܬܝܗܝ ܘܓܘ ܟܡܝܘܬܝܗܝ ܘܕܝܠܝܬܝܗܝ ܡܢ ܫܘܦܐ ܠܐܚܪܢܐ. ܓܘ ܕܐܢܝ ܬܠܬܐ ܡܢܕܝܢ̈ܐ ܚܠܦܝ ܒܝܢ ܦܢܝܬܐ ܠܦܢܝܬܐ ܘܒܝܢ ܐܘܚܕܢܐ ܠܐܘܚܕܢܐ ܓܘ ܬܒܝܠ، ܡܢ ܟܪܝܬܘܬܝܗܝ، وجود ܕܝܗܝ ܐܝܟܐ ܝܠܗ، ܡܢ ܟܡܝܘܬܝܗܝ، كميات ܕܝܗܝ، ܡܢ ܕܝܠܝܬܐ، صفات ܕܝܗܝ. ܡܥܠ̈ܐ ܟܝܢܝ̈ܐ ܠܐ ܦܠܚܝ ܥܠ ܟܣ ܐܪܥܝܬܐ ܦܠܚܬܐ ܟܐܢܬܐ ܘܠܐ ܗܘܝܬܐ ܕܟܐܢܘܬܐ ܓܘ ܦܠܚܬܐ، ܝܠܗ ܥܠܬܐ ܪܫܝܬܐ ܓܘ ܩܝܡܬܐ ܕܬܓܪܘܬܐ. ܡܢ ܗܕܟ ܡܢ ܠܐ ܦܠܚܬܐ ܟܐܢܝܬܐ ܐܘ ܠܐ ܦܠܚܬܐ ܟܐܢܬܐ ܓܘ ܦܢܝ̈ܬܐ ܡܫܚܠܦ̈ܐ ܕܬܒܝܠ، ܗܕܟ ܒܪܐ ܠܗ إنه ܬܕ ܗܘܐ ܩܝܡܬܐ، ܬܕ ܒܪܝܐ ܩܝܡܬܐ ܕܬܓܪܘܬܐ. ܥܦܪܐ ܫܡܝܢܐ ܡܨܝܢܐ ܥܠ ܬܦܪܝܬܐ ܕܐܫܝ̈ܐ ܦܪ̈ܝܫܐ ܡܢ ܥܠܬ̈ܐ ܙܪܥܬܢܝ̈ܐ. ܠܝܬ ܐܠܐ ܓܘ ܦܢܝ̈ܬܐ ܡܬܚܒ̈ܐ. ܥܦܪܐ ܛܒܐ ܠܐ ܝܠܗ ܓܘ ܟܠ ܦܢܝ̈ܬܐ، ܝܠܗ ܓܘ ܚܕܟܡܐ ܦܢܝ̈ܬܐ ܡܬܚܒ̈ܐ. ܐܪ̈ܥܬܐ ܚܫܝܚ̈ܐ ܠܙܪܥܬܐ ܕܐܚܬܘܣܐ ܠܐ ܝܠܗ ܐܠܐ 40% ܡܢ ܫܛܝܩܘܬܐ ܕܝܒܫܐ. 40% ܒܠܟܐ ܕܓܪܫܐ ܚܕ ܬܚܘܬܗ. ܐܢ ܦܘܠܛ ܠܢ ܦܢܝ̈ܬܐ ܩܛܒܝ̈ܐ، ܠܐ ܫܩܠܢ ܕܘܟܢ̈ܐ ܩܪܝܪ̈ܐ، ܐܠܐ ܚܠܦ ܡܘܙܓܐ ܚܫܝܚܐ ܠܙܪܥܬܐ ܘܬܦܪܝܬܐ ܩܢܘܡܝܬܐ ܡܢ ܐܩܠܝܡܐ ܠܐܚܪܢܐ. ܡܘܙܓܐ ܗܠܒܬ ܕܗܘܐ ܐܘ ܚܫܝܚܐ ܠܙܪܥܬܐ ܟܐ ܚܠܦ ܡܢ ܕܘܟܐ ܠܕܘܟܐ. ܐܠܐ ܚܦܪ̈ܐ ܩܢܛܝ̈ܐ، ܦܚܠܬܐ، ܚܦܪ̈ܐ ܩܢܛܪܢܐ ܐܝܬܘܬܝܗܝ ܓܘ ܦܢܝ̈ܬܐ ܡܬܚܒ̈ܐ ܡܢ ܥܠܡܐ. ܚܦܪ̈ܐ ܠܐ ܝܠܗ ܓܘ ܟܠ ܦܢܝ̈ܬܐ، ܓܘ ܚܕܟܡܐ ܦܢܝ̈ܬܐ ܝܠܗ ܡܢ ܬܒܝܠ ܒܠܚܘܕ. ܗܕܟܐ ܚܠܦܝ ܡܥܠܐ ܡܢܟܪ ܦܪܝܘܬܝܗܝ ܒܨܘܪܘܬܝܗܝ، ܕܟܪܢ ܚܕܟܡܐ ܡܢܗ، ܐܢ ܕܝܠܗ ܐܪܥܐ ܘܐܢ ܕܝܠܗ ܡܘܙܓܐ ܘܐܢ ܕܝܠܗ ܚܦܪ̈ܐ. ܐܩܠܝܡܐ ܟܪܘܟܝܝܐ ܘܕܡܘܬ ܟܪܘܟܝܝܐ ܝܠܗ ܡܢ ܐܢܢܩܝ̈ܐ ܕܐܩܠܝܡܐ ܒܡܦܩܬܐ ܕܡܛܛܐ ܐܚܬܘܣܐ ܘܣܪܘܐ، ܝܥܢܝ ܡܛܛܐ ܘܒܘܢ، ܘܙܝܬܐ ܝܥܝܬܢܝܐ ܘܐܣܪ̈ܐ، توابل، ܘܩܢܝܐ ܕܫܟܪ ܘܟܬܢܐ. ܝܥܢܝ ܐܢܐ ܦܢܝ̈ܬܐ ܝܠܗ ܟܪܘܟܝܝܐ ܘܕܡܘܬ ܟܪܘܟܝܝܐ، ܐܢܐ ܝܠܗ ܡܢ ܐܢܢܩܝ̈ܐ ܕܡܦܠܛܝ ܐܢܐ ܥܠܬ̈ܐ. ܫܪܟܐ ܕܥܠܬ̈ܐ ܝܥܝܬܢܝ̈ܐ ܩܐ ܐܩܠܝܡܐ ܨܢܥܬܢܝܐ. ܐܢܐ ܦܢܝ̈ܬܐ ܡܦܠܛܝ ܥܠܬ̈ܐ ܕܝܗ ܩܐ ܐܩܠܝܡܐ ܨܢܥܬܢܝܐ. ܦܪܝܫܐܝܬ ܐܢ ܕܝܠܗ ܓܘ ܐܩܠܝܡܐ ܫܚܝܢܐ ܘܕܩܘܠܐ ܩܪܝܪܐ، ܐܝܟܐ؟ ܓܘ ܝܘܪܘܦ ܘܐܡܪܝܟܐ ܓܪܒܝܝܬܐ. ܐܠܐ ܡܦܩܝ ܦܢܝ̈ܬܐ ܕܩܘܠܐ، ܦܠܛܝ ܩܡܚܐ، ܩܝܣܐ، ܬܦܪܝܬܐ ܡܪܥܝܬܐ ܩܐ ܐܩܠܝܡܐ ܐܚܪܢܐ ܕܝܠܗ ܣܢܝܩܐ ܐܠܝܗܝ. ܐܦ ܫܘܚܠܦܐ ܕܚܙܕܐ ܕܥܠܬ̈ܐ ܘܚܠܦܬܐ ܕܝܗ ܟܐ ܗܝܪ ܥܠ ܐܢܢܩܝܐ ܬܓܪܝܬܐ. ܐܚܬܘܣܐ، ܩܡܚܐ ܡܛܝ ܓܘ ܦܠܓܐ ܕܟܘܣܬܐ ܬܝܡܢܝܬܐ ܒܫܘܪܝܐ ܕܩܝܛܐ. ܝܥܢܝ ܚܕ ܡܢܕܝ ܛܒܐ ܝܠܗ ܗܕܟܐ ܡܢ ܚܟܡܬܐ ܕܡܪܝܐ ܐܠܗܐ، إنه ܓܘ ܟܘܣܬܐ ܓܪܒܝܝܬܐ ܚܠܦ ܓܘ ܟܘܣܬܐ ܬܝܡܢܝܬܐ، ܝܥܢܝ ܬܝܡܢܐ ܡܢ ܟܘܣܬܐ ܐܪܥܝܬܐ ܘܓܪܒܝܐ ܡܢ ܟܘܣܬܐ ܐܪܥܝܬܐ ܠܦܘܬ ܩܡܚܐ. ܩܡܚܐ ܐܚܬܘܣܐ ܕܝܠܗ ܒܐܡܪܐ ܓܘ ܦܠܓܐ ܕܟܘܣܬܐ ܬܝܡܢܝܬܐ ܡܛܐ ܒܫܘܪܝܐ ܕܩܝܛܐ. ܡܛܐ ܒܫܘܪܝܐ ܕܩܝܛܐ. ܐܦ ܫܘܪܝܐ ܕܣܬܘܐ ܓܪܒܝܝܐ. ܦܐ ܥܕܢܐ ܕܒܨܪ ܓܘ ܦܠܓܐ ܕܟܘܣܬܐ ܓܪܒܝܝܬܐ. ܠܐܗܐ ܬܟܠܝ ܐܘܚܕܢܘ̈ܬܐ ܢܦܝܠܐ ܦܠܓܐ ܕܟܘܣܬܐ ܓܪܒܝܝܬܐ ܓܘ ܫܡܠܐ ܕܟܪܐ ܐܪܕܝܐ، ܬܪܥܐ ܕܩܡܚܐ ܕܐܘܣܬܪܠܝܐ ܘܢܝܘܙܝܠܢܕ ܘܐܪܓܢܬܝܢ، ܒܗܝ ܥܕܢܐ ܡܢ ܘܗܪ ܗܕܟ ܒܘܬ ܦܝܟܐ. ܝܥܢܝ ܟܘܣܬܐ ܬܝܡܢܝܐ ܟܡ ܫܕܪ ܬܐ ܟܘܣܬܐ ܓܪܒܝܝܬܐ ܒܣܬܘܐ ܘܗܦܟܐ ܟܐ ܗܘܐ ܥܡܠܝܬܐ. ܡܨܢܬܐ ܝܠܗ ܫܩܠܬܐ ܡܢ ܦܘܠܓܐ ܕܢܦܛܐ ܛܘܦܣܐ ܠܘܐ ܟܕ ܩܢܛܪܢ ܓܘ ܦܢܝܬܐ ܕܒܪܩܚܐ ܥܪܒܝܐ، خليج عربي، 64% ܡܢ ܦܝܫܢ̈ܐ ܕܬܒܝܠ ܐܘ ܙܘܗܪܐ ܕܬܒܝܠ، احتياط النفط ܡܢ ܗܝ ܡܠܘܐܐ ܐܣܬܪܬܝܓܝܐ. ܡܢܕܝ ܕܬܪܝ، ܥܡܘܪܐ ܬܪܝ ܝܠܗ ܚܠܦܬܐ ܕܦܠܚܬܐ ܕܫܟܝܢ̈ܐ. ܫܒܘܩܢ ܡܕ ܡܬܘܐ ܠܗ ܟܝܢܐ ܡܢ ܩܘܕܐ ܕܚܘܒܐ ܠܚܘܦܛ ܒܪܢܫܝܐ، طبيعة ܟܝܢܐ ܟܐ ܡܬܒܐ ܚܕܟܡܐ ܩܘܕܐ ܕܚܘܒܐ ܠܚܘܦܛ ܕܒܪܢܫܐ ܗܠܒܬ. ܦܪܝܫܐܝܬ ܬܦܪܝܬܐ، الإنتاج الاقتصادي، ܬܦܪܝܬܐ ܩܢܘܡܝܬܐ. ܘܐܚܪܢܐ ܬܓܪܘܬܐ ܬܒܝܠܝܬܐ. ܒܪܢܫܐ ܝܠܗ ܩܕܡܝܐ ܘܐܢܢܩܝܐ ܒܐܗܐ ܓܓܠܐ. ܬܡܐ ܓܘ ܓܓܠܐ ܕܬܦܪܝܬܐ. ܣܒܒ ܝܠܗ ܥܒܘܕܐ ܐܢܢܩܝܐ ܡܢ ܥܒܘܕܐ ܕܬܦܪܝܬܐ، ܐܦ ܝܠܗ ܥܒܘܕܐ ܪܫܝܐ ܕܡܘܒܬܐ. ܗܪ ܬܪܘܝ ܡܢܕܝܢ̈ܐ ܒܪܢܫܐ ܝܠܗ ܒܪܫܐ ܩܕܡܝܐ، ܬܦܪܝܬܐ ܘܡܘܒܬܐ. ܐܝܕܥܬܐ ܝܠܗ ܫܟܝܢ̈ܐ ܠܐ ܦܠܚܝ ܥܠ ܫܘܬܚܐ ܕܐܪܥܐ ܒܨܘܪܬܐ ܡܬܘܟܣܬܐ. ܐܠܐ ܚܛܘܨܐ، ܚܕ ܡܢ ܬܪܝ ܡܢ ܫܟܝܢ̈ܐ ܕܬܒܝܠ ܩܢܛܪܢܝ ܓܘ ܬܝܡܢܐ ܕܡܕܢܚܐ ܕܐܣܝܐ. ܐܣܝܐ ܝܠܗ ܡܪܚܝܨܐ ܕܫܟܝܢ̈ܐ. ܘܚܕ ܡܢ ܐܪܒܥܐ ܡܢ ܫܟܝܢ̈ܐ ܕܬܒܝܠ ܝܠܗ ܓܘ ܝܘܪܘܦ. ܘܠܐ ܫܟܐ ܒܥܠܡܐ ܚܕܬܐ ܕܝܠܗ ܫܟܝܚܘܬܐ، ܐܝܟ ܫܟܝܚܘܬܐ ܕܐܣܝܐ، ܐܠܐ ܪܘܒܥܐ ܕܫܟܝܢ̈ܐ ܕܐܣܝܐ. ܥܠܡܐ ܚܕܬܐ ܦܝܫܠܗ ܚܙܝܐ. ܐܝܕܥܬܐ ܝܠܗ ܕܐܢܝ ܦܢܝ̈ܬܐ ܚܝܨܐ ܒܫܟܝܢ̈ܐ ܠܐ ܬܟܠܝ ܡܢ ܬܦܪܝܬܐ ܕܐܪ̈ܥܬܝܗܝ، ܐܢ ܡܢ ܗܘܪܐ ܬܘܪܣܝܐ ܐܘ ܡܥܠܐ ܠܐܗܐ ܡܠܝܨܝ ܡܡܠܠܢܝܬܐ ܣܢܝܩܘܬܝܗܝ ܡܨܥܬ ܕܚܠܦܬܐ ܬܓܪܝܬܐ. ܪܘܒܥܐ ܕܫܟܝܢ̈ܐ ܕܐܣܝܐ ܥܒܪܝ ܫܟܝܢ̈ܐ ܓܘ ܥܠܡܐ ܚܕܬܐ، ܕܝܠܗ ܕܐܟܝ ܐܡܪܢ ܐܘܣܬܪܠܝܐ، ܕܝܠܗ ܐܡܪܝܟܐ. ܦܢܝ̈ܬܐ ܚܝܨܐ ܒܫܟܝܢ̈ܐ ܠܐ ܡܠܝܐ ܬܦܪܝܬܐ ܕܐܪ̈ܥܬܝܗܝ ܡܢ ܗܘܪܐ ܬܘܪܣܝܐ ܐܘ ܡܥܠܐ. ܡܢ ܗܕܟ ܕܝܠܗ ܚܝܨܐ ܫܟܝܢ̈ܐ ܡܠܝܨܝ ܠܡܡܠܠܢܝܬܐ ܣܢܝܩܘܬܐ ܡܨܥܬ ܕܚܠܦܬܐ ܬܓܪܝܬܐ ܡܢ ܐܘܚܕܢܘ̈ܬܐ ܐܚܪ̈ܢܐ ܕܐܝܬܠܗܝ ܙܘܕܐ، ܡܢܬܐ ܦܪܝܬܐ. ܫܩܠܚ ܥܡܘܠܐ ܕܬܠܬܐ، ܝܠܗ ܚܠܦܬܐ ܕܫܘܝܐ ܕܥܠܠܐ ܘܚܝܘܬܐ. اختلاف مستوى الدخل والمعيشة. ܢܝܫܐ ܕܥܠܠܐ ܐܘܡܬܢܝܐ ܝܠܗ ܟܘܢܫܐ ܕܡܝܐ ܕܦܪܝܬܐ، مجموع قيمة الإنتاج القومي، ܕܝܠܗ ܦܠܝܛܐ ܡܢ ܙܪܥܬܐ ܘܨܢܥܬܐ ܘܬܓܪܘܬܐ ܘܬܫܡܫܝܬ̈ܐ ܓܘ ܚܕܐ ܫܢܬܐ. ܗܠ ܐܟܐ ܝܘܢ ܐܡܪܚ ܠܗ ܣܘܟܠܐ ܘܐܡܪܚ ܠܗ ܡܝܕܥ ܥܠܠܐ ܐܘܡܬܢܝܐ. ܕܐܟܝ ܦܐܫ ܡܚܘܫܒܢܐ ܥܠܠܐ ܐܘܡܬܢܝܐ؟ ܦܐܫ ܡܚܘܫܒܐ ܡܨܥܬ ܣܗܡܐ ܕܦܪܨܘܦܐ ܡܢ ܥܠܠܐ ܐܘܡܬܢܝܐ ܥܠ ܐܣܐ ܕܦܠܚܬܐ ܕܟܘܢܫܐ ܕܥܠܠܐ ܐܘܡܬܢܝܐ. ܩܠܝܠܐ، مجموع الدخل القومي ܥܠ ܡܢܝܢܐ ܕܫܟܝܢ̈ܐ، ܥܠ ܡܢܝܢܐ ܕܫܟܝܢ̈ܐ ܒܬ ܦܪܥ ܠܗ ܘܗܕܟ ܡܨܚ ܡܦܠܛܚ ܥܠܠܐ ܐܘܡܬܢܝܐ. ܥܠ ܕܐܗܐ ܐܣܐ ܥܠܠܐ ܐܘܡܬܢܝܐ ܝܗܘܐ ܡܢ ܟܝܘܠ̈ܐ ܐܢܢܩܝ̈ܐ، ܟܝܘܠ̈ܐ مقاييس الهامة ܝܥܢܝ، ܐܢܝ ܕܐܣܪܝ ܒܝܢ ܬܓܪܘܬܐ ܘܒܝܢ ܫܟܝܢ̈ܐ. ܐܦܢ ܕܝܠܗ ܡܨܥܐ ܚܘܫܒܢܝܐ، ܠܐ ܡܚܘܐ ܦܘܪܫܢ̈ܐ ܒܝܢ ܫܘܝ̈ܐ ܩܢܘܡܝ̈ܐ، ܒܝܢ ܦܪ̈ܨܘܦܐ، ܐܠܐ ܓܘܢܐܝܬ. ܐܡܐ ܬܢܝ ܡܒܝܢ ܠܐܟܐ. ܝܥܢܝ ܐܝܒܢ ܠܐ ܝܠܗ ܚܕ ܚܘܫܒܢܐ دقيقة، ܐܠܐ ܝܠܗ ܡܨܥܐ ܚܘܫܒܢܝܐ، ܝܥܢܝ وسط، متوسط حسابي ܝܠܗ، ܠܐ ܡܦܠܛ ܪܒܐ ܐܢܐ ܦܘܪܫܢ̈ܐ، ܐܢܐ فروقات ܒܝܢ ܫܘܝ̈ܐ ܩܢܘܡܝ̈ܐ، ܝܥܢܝ مستويات اقتصادية ܒܝܢ ܦܪ̈ܨܘܦܐ، ܘܐܠܐ ܓܘܢܐܝܬ، بصورة عامة، ܝܥܢܝ ܝܗܒܠ ܨܘܪܬܐ ܥܠ ܫܘܝܐ ܕܚܝܘܬܐ، ܝܥܢܝ ܠܐ ܝܠܗ دقيق 100%. ܓܘܢܐܝܬ ܡܨܝܢܬܐ ܝܠܗ ܠܐܡܪܐ ܕܟܡܐ ܕܙܝܕ ܟܘܢܫܐ ܕܥܠܠܐ ܐܘܡܬܢܝܐ ܘܒܨܪ ܡܢܝܢܐ ܕܫܟܝܢ̈ܐ، ܡܣܡܚ ܒܠܐ. ܟܡܐ ܕܙܝܕ ܟܘܢܫܐ ܕܥܠܠܐ ܐܘܡܬܢܝܐ ܘܒܨܪ ܡܢܝܢܐ ܕܫܟܝܢ̈ܐ، ܐܝܟ ܡܐ ܒܬ ܒܪܐ؟ ܒܙܝܕ ܣܗܡܐ ܕܦܪܨܘܦܐ ܡܢ ܥܠܠܐ ܐܘܡܬܢܝܐ. ܟܡܐ ܕܒܨܪ ܫܟܝܢ̈ܐ، وبالمقابل ܙܝܕ ܟܘܢܫܐ ܕܥܠܠܐ، ܒܬ ܙܝܕ ܣܗܡܐ ܕܦܪܨܘܦܐ ܡܢ ܥܠܠܐ ܐܘܡܬܢܝܐ. ܘܠܡܨܥܬ ܣܗܡܐ ܕܦܪܨܘܦܐ ܒܬ ܙܝܕ ܡܢ ܥܠܠܐ ܐܘܡܬܢܝܐ، ܟܡܐ ܕܙܝܕ ܚܝܠܐ ܕܙܒܢܬܐ، ܟܡܐ ܕܙܝܕ ܚܝܠܐ ܕܙܒܢܬܐ ܕܝܗ. ܘܙܝܕ ܣܗܡܐ ܗܡ ܡܢ ܬܓܪܘܬܐ ܬܒܝܠܝܬܐ. ܒܬ ܐܚܪܚ ܛܘܦܣ̈ܐ ܩܐ ܓܠܝܬܐ ܕܣܘܪܐ ܒܝܢ ܥܠܠܐ، الدخل، ܘܬܓܪܘܬܐ. ܟܕ، ܝܥܢܝ ܕܐܟܝ ܡܝܬܐ ܣܘܪܐ علاقة ما بين دخل وتجارة. ܟܕ ܐܘܚܕܢܘ̈ܬܐ ܨܢܥܬܢܝ̈ܐ ܥܠܝ̈ܐ ܒܫܘܝܐ ܕܚܝܘܬܝܗܝ، ܫܘܝܐ ܕܚܝܘܬܝܗܝ ܥܠܝܐ ܝܠܗ. ܐܘܚܕܢܘ̈ܬܐ ܨܢܥܬܢܝ̈ܐ، ܐܝܟ ܐܘܚܕܢܘ̈ܬܐ ܕܝܘܪܘܦ ܘܝܦܢ، ܬܟܠܝ ܒܪܒܐ ܡܢ ܣܢܝܩܘܝܬܝܗܝ ܥܠ ܡܥܠܢܘܬܐ، ܥܠ استيراد. ܡܢ ܐܘܚܕܢܘ̈ܬܐ ܡܪ ܫܘܝܐ ܥܠܝܐ ܐܝܬܢ ܟܢܕܐ، ܐܘܣܬܪܠܝܐ، ܢܝܘܙܝܠܢܕܐ، ܫܡܗܝ ܓܘ ܚܕܟܡܐ ܡܢܕܝܢ̈ܐ ܛܒ̈ܐ، ܡܐܟ ܫܛܝܚܘ̈ܬܝܗܝ ܪܘܝܚܐ، مساحات ܪܒܐ ܐܝܬܝܗܝ، ܐܕܫܢܬܐ ܕܡܥܠܝܗܝ، ܫܟܠܝ ܝܠܗ، ܐܕܫܢܬܐ ܕܡܥܠܐ ܕܝܗܝ ܝܥܢܝ، ܒܨܘܪܘܬܐ ܕܫܟܝܢ̈ܐ ܝܠܗ ܦܚܡܐܝܬ. تنوع ܐܝܬܠܗ ܓܘ موارد ܕܝܗܝ، ܘܒܨܘܪܐ ܝܠܗ ܫܟܝܢ̈ܐ ܦܚܡܐܝܬ. ܦܐܫ ܟܡܐ ܣܗܡܐ ܕܦܪܨܘܦܐ ܓܘ ܓܢܗ ܕܐܟܝ ܛܘܦܣܐ ܡܢ ܬܓܪܘܬܐ ܐܝܟ 700 ܕܘܠܪ̈ܐ ܒܫܢܬܐ. ܐܠܐ ܠܐ ܙܝܕ ܓܘ ܐܘܣܬܪܠܝܐ ܡܢ 430 ܕܘܠܪ̈ܐ. ܝܥܢܝ ܒܚܒ ܕܝܕܥܚ أنه ܟܢܕܐ ܒܘܫ ܐܘܚܕܢܐ ܡܛܘܪܬܐ ܝܠܗ ܨܢܥܬܐܝܬ ܡܢ ܐܘܣܬܪܠܝܐ. ܒܗܦ ܟܐ ܒܨܪ ܣܗܡܐ ܕܦܪܨܘܦܐ ܡܢ ܬܓܪܘܬܐ ܒܐܘܚܕܢܘ̈ܬܐ ܕܒܨܪ ܓܘܗ ܫܘܝܐ ܕܚܝܘܬܝܗܝ، ܐܝܟ مثلا ܓܘ ܗܢܕ، ܐܝܟ ܛܘܦܣܐ، ܣܗܡܐ ܕܦܪܨܘܦܐ ܡܛܐ ܠ10 ܕܘܠܪ̈ܐ ܫܢܬܐܝܬ، ܓܘ ܦܟܣܬܢ 18 ܕܘܠܪ̈ܐ. ܐܢܐ ܕܝܠܗ ܕܐܟܝ ܐܡܪܚ ܐܘܚܕܢܘ̈ܬܐ ܡܬܪܘܝܢ̈ܐ، ܕܝܠܗ ܪܒܐ ܒܨܘܪܐ ܓܘܗ ܫܘܝܐ ܕܚܝܘܬܐ. ܒܐܙܠܚ ܠܥܡܘܠܐ ܕܐܪܒܥܐ ܝܠܗ ܛܟܣܐ ܐܩܢܘܡܝܐ، ܛܟܣܐ ܐܩܢܘܡܝܐ. ܛܟܣܐ ܘܣܝܣܘܬܐ ܐܩܢܘܡܝܐ ܬܒܥܝ ܠܗ ܐܘܚܕܢܘ̈ܬܐ ܕܡܥܒܕܢܘܬܐ ܪܚܝܩܐ ܘܕܪܘܚܐ ܥܠ ܬܦܪܝܬܝܗܝ ܘܬܓܪܘܬܝܗܝ ܘܛܘܘܪܝܗܝ ܐܩܢܘܡܝܐ. ܬܥܒܕܝ ܛܟܣܐ ܐܩܢܘܡܝܐ ܥܠ ܬܓܪܘܬܐ ܬܒܝܠܝܬܐ ܬܥܒܕܬܐ ܬܪܝܨܬܐ ܘܠܐ ܬܪܝܨܬܐ. ܝܥܢܝ تأثير إما ܕܗܘܐ مباشر أو لا مباشر، ܠܐ ܬܪܝܨܬܐ ܘܠܐ ܬܪܝܨܬܐ. ܒܪܝ ܐܢܢܩܝܐ ܕܥܒܘܕܐ ܬܥܒܕܬܐ ܬܓܪܘܬܐ ܬܒܝܠܝܬܐ، ܬܥܒܕܬܐ ܬܪܝܨܬܐ ܐܢܐ ܝܠܗ. مباشر ܐܢܐ ܝܠܗ. ܢܡܘܣܐ ܕܩܢܘܢ̈ܐ، سن القوانين، ܕܬܪܝ ܡܬܒܬܐ ܕܪܘܫܡܐ ܡܟܣܝܐ، رسوم جمركية، ܥܠܝܐ ܠܢܛܪܬܐ ܕܬܦܪܝܬܐ ܕܘܟܬܢܝܐ ܡܢ ܡܘܪܝܐ، ܬܕܒܪ منافسة ܡܢ ܐܘܚܕܢܘ̈ܬܐ ܐܚܪ̈ܢܐ. ܘܕܘܪܝ ܬܪܥܢܐ ܚܕܡ ܬܓܪܘܬܐ ܬܒܝܠܝܬܐ. ܠܐ ܫܒܩܝܬܐ ܕܥܒܪܝ ܬܓܪܘܬܐ ܬܒܝܠܝܬܐ ܐܠܗ. ܐܘ ܚܕܟܡܐ ܐܘܚܕܢܘ̈ܬܐ ܕܬܠܬܐ، ܪܣܚܝ ܠܛܝܡܐ ܡܒܨܪܝ. ܪܣܚܝ ܠܛܝܡܐ ܝܥܒܕܝ تعزيز ܝܥܢܝ الأسعار، ܡܒܨܪܝ ܡܢ ܦܪܝܢܘܝܬ̈ܐ ܓܠܝܚ̈ܐ، ܟܐ ܡܒܨܪܝ ܠܗ ܐܢܐ معروضات ܕܝܗܝ ܡܢ منتجات ܕܝܗܝ، ܕܐܟܝ، ܝܥܢܝ ܠܐ ܓܠܚܝ ܪܒܐ ܡܢ ܡܦܪܝܢܘܬܐ ܕܝܗܝ. ܕܐܟܝ؟ ܐܝܬܢ ܐܘܪ̈ܚܬܐ، ܐܝܡܐ ܒܢܛܪܬܝ ܐܘ ܡܚܪܒܬܝ، ܐܝܡܐ ܒܚܙܢܝ ܠܗܝ ܐܘ ܡܚܪܒܝ ܠܗܝ. ܬܕܠܐ ܒܨܪܐ ܛܝܡܐ ܕܝܗܝ ܟܘ ܫܘܒܚܬܐ ܝܗܒܝ ܠܗܝ. ܐܝܟ ܕܥܒܕ ܠܗ ܒܪܙܝܠ، ܟܕ ܡܘܚܪܒ ܠܗ ܟܡܝܘ̈ܬܐ ܓܘܪ̈ܐ ܡܢ ܬܦܪ̈ܝܬܐ ܕܨܪܘܐ ܕܒܘܢ ܕܢܛܪܬܐ ܥܠ ܛܝܡܐ، ܟܡ ܡܚܪܒܐ ܠܗܝ، ܬܕܠܐ ܨܠܐ ܛܝܡܐ ܕܝܗ ܠܐܟܐ. ܐܠܐ ܥܠܡܐ ܪܚܫܐ ܝܠܗ ܒܩܝܡ ܨܘܒ ܟܬܠܝ̈ܬܐ ܩܢܘܡܝ̈ܐ، ܐܝܬ ܒܪܝܐ ܕܝܘܡܐ ܚܕܟܡܐ ܟܦܫܝ̈ܬܐ ܘܟܬܠܝ̈ܬܐ، ܐܢܝ ܡܙܝܕܝ ܡܢܕܝܢ̈ܐ ܟܘ ܬܦܪܝܬܐ، ܝܥܢܝ ܐܝܬ تعاملات ܩܢܘܡܝ̈ܐ ܒܝܢܬܝܗܝ. ܡܢ ܫܒܗ ܕܐܢܝ ܟܬܠܝ̈ܬܐ ܫܡܝܗܝ ܫܘܩܐ ܡܫܘܬܦܐ ܝܘܪܘܦܢܝܐ، السوق الأوروبية المشتركة. ܐܝܬܠܢ ܥܒܘܕܐ ܐܚܪܢܐ ܕܩܝܡܬܐ ܕܬܓܪܘܬܐ ܦܫܝܛܘܬܐ ܕܡܫܢܝܬܐ. ܡܨܐ ܠܗ ܒܪܢܫܐ ܒܐܘܪ̈ܚܬܐ ܕܫܒܝܠܐ ܕܡܫܢܝܬܐ ܕܒܪܢܫܐ ܦܪܝܥܐ ܝܠܗ. ܡܨܐ ܠܗ ܓܘܗ ܡܫܢܝܬܐ ܬܓܪܬܐ ܠܣܘܓܐ ܕܦܢܝ̈ܬܐ ܕܬܒܝܠ. ܗܠ ܦܝܫ ܠܗ ܐܣܝܪ̈ܐ ܒܚܝܠܐ، ܦܝܫ ܠܗ ܪܚܩܘܝܬܐ ܕܝܗ ܡܪܩܢܝܬܐ ܓܘܪܬܐ ܕܥܒܪ، ܠܐ ܡܥܒܕܢܝܬܐ ܓܘܪܬܐ ܟܘ ܩܐܡ. ܝܥܢܝ ܦܢܘ̈ܬܐ ܕܝܗ ܗܘܐ ܪܚܩܐ ܩܕܡܝܬܐ، ܐܕܝܘܡ ܝܘܡܐ ܣܢܝܘܬܐ ܝܠܗ ܡܛܝܐ ܐܠܝܗܝ. ܦܝܫ ܠܗ ܫܘܚܡܠܗ ܟܠ ܐܬܫܐ ܕܗܘܠܐ ܕܬܘܩܦܐ. ܟܠ أنواع الطاقة ܦܝܫ ܠܗ ܡܘܦܠܚܐ ܐܕܝܘܡ ܝܘܡܐ ܟܘ ܡܫܢܝܬܐ، ܟܘ ܡܪܚܫܬܐ ܕܫܒܝܠܐ ܕܦܪܝܫܐ ܕܡܫܢܝܬܐ. ܡܨܐ ܠܗ ܒܪܢܫܐ ܡܢ ܡܬܚܬܐ ܕܫܒܟܐ ܕܣܟܐ ܕܒܪܙܠܐ، ܘܐܘܪ̈ܚܬܐ ܕܒܪܝܐ، ܘܚܦܪܗ ܩܢܝܬܐ ܕܡܠܚܘܬܐ، طرق ملاحية. ܘܗܕܟ ܦܝܫ ܠܗ ܝܡ̈ܐ ܘܐܘܩܝܢܘܣ̈ܐ ܩܛܝܥܐ ܒܚܛܘܛܐ ܡܛܟܣ̈ܐ ܕܡܠܚܘܬܐ. ܡܨܐ ܠܗ ܡܫܢܝܬܐ ܕܟܘܝܠܐ ܓܘܪܐ ܡܢ ܟܪܦܬܐ، ܪܚܩܘܝܬܐ ܓܘܪܐ ܒܛܝܡܐ ܐܪܙܢ ܦܚܡܐܝܬ. ܣܒܒ ܡܫܢܝܬܐ ܝܡܝܬܐ ܕܐܟܝ ܟܐ ܐܡܪܚ ܝܠܗ ܐܪܙܢ ܠܦܘܚܡܐ، ܐܘܪ̈ܚܬܐ ܕܡܫܢܝܬܐ ܐܚܪܬܐ. ܐܝܬܢ ܚܕ ܒܘܩܪܐ ܡܢ ܕܐܡܪܚ ܠܗ ܡܐ ܝܠܗ ܐܢܢܩܝܘܬܐ ܕܦܫܝܛܘܬܐ ܫܒܝܠܐ ܕܡܫܢܝܬܐ ܟܘ ܩܝܡܬܐ ܕܬܓܪܘܬܐ. ܐܝܬܢ ܚܕܟܡܐ ܢܘܩܙ̈ܐ ܓܘ ܕܗܘ ܒܘܩܪܐ. ܡܐ ܝܠܗ ܐܢܢܩܝܘܬܐ ܕܦܫܝܛܘܬܐ ܫܒܝܠܐ ܕܡܫܢܝܬܐ ܓܘ ܩܝܡܬܐ ܕܬܓܪܘܬܐ؟ ܡܢܕܝ ܩܕܡܝܐ، ܗܘܝܪ ܠܗ ܫܒܝܠܐ ܕܡܫܢܝܬܐ ܥܠ ܫܚܡܠܬܐ ܕܡܥܠ̈ܐ ܟܘ ܡܚܕܘܪ̈ܐ ܪ̈ܚܝܩܐ، ܟܕ ܡܚܘܫܒܢܝ ܗܘܘ ܦܢܝ̈ܬܐ ܥܣܩ̈ܐ ܪܚܩܘܝܬ̈ܐ، ܪܚܩܘܬܝܗܝ ܡܢ ܐܘܪ̈ܚܬܐ ܕܡܫܢܝܬܐ. ܕܘܟܢ̈ܐ ܕܝܗܘܘ ܪܚܩܐ ܐܘ ܩܪܝܪ̈ܐ، ܕܝܗܘܘ ܪܚܩܐ ܡܢ ܐܘܪܚܐ ܕܡܫܢܝܬܐ ܕܦܝܫ ܠܗ ܝܘܡܐ ܒܝܕܐ ܓܘܗ ܫܘܚܡܠܐ. ܕܬܪܝ، ܫܚܡܠܬܐ ܘܒܢܝܢܐ ܕܐܩܠܝܡ̈ܐ ܚܕܬ̈ܐ ܓܘ ܬܒܝܠ. ܒܪܐ الاستثمار ܓܘ ܦܢܝ̈ܬܐ ܚܕܬ̈ܐ. ܬܠܬܐ، ܙܝܕܬܐ ܕܬܦܪܝܬܐ ܙܪܥܬܢܝܐ ܘܚܦܪܝܐ ܨܢܥܬܢܝܐ، ܣܒܒ ܒܪܐ ܠܗ ܚܘܠܦܐ ܕܬܓܪܘܬܢܝܐ. ܡܢܕܝ ܐܚܪܢܐ، ܦܪܣܬܐ ܕܛܟܣܐ ܕܡܢܕܝܠܢܝܘܬܐ ܓܘ ܬܦܪܝܬܐ ܒܪܒܐ ܦܢܝ̈ܬܐ، ܒܪܐ ܠܗ تخصص ܓܘ ܬܦܪܝܬܐ ܓܘ ܪܒܐ ܡܢ ܕܘܟܢ̈ܐ. ܡܢܕܝ ܐܚܪܢܐ، ܦܝܫ ܠܗ ܚܝܠܢ̈ܐ ܐܣܘܪ̈ܐ ܓܘ ܬܓܪ̈ܝܐ، العلاقات والروابط التجارية ܒܪܐ ܠܗ ܒܘܫ ܚܝܠܢ̈ܐ. ܚܝܢܬܐ ܩܢܘܡܝܐ ܒܝܢ ܐܘܚܕܢܘ̈ܬܐ ܕܬܒܝܠ. ܘܠܐ ܫܚܡܠܬܐ ܕܪܒܐ ܦܢܝ̈ܬܐ ܡܢ ܓܘܠܐ ܕܐܡܙܘܢ ܓܘ ܐܡܪܝܟܐ ܬܝܡܢܝܬܐ ܘܟܘܢܓܘ ܘܐܦܪܝܩܝܐ ܘܐܩܠܝܡ̈ܐ ܪ̈ܚܝܩܐ ܓܘ ܣܝܒܝܪܝܐ ܘܐܣܝܐ. ܕܥܪܐ ܠܐ ܦܪܝܬܐ ܕܐܘܪ̈ܚܬܐ ܕܡܫܢܝܬܐ ܡܡܛܝܬܐ ܒܕܪܓܐ ܩܕܡܝܐ. ܣܒܒ ܙܚܡܐ ܝܠܗ ܘܥܣܩܐ ܝܠܗ ܡܡܛܘܝܐ ܫܒܝܠܐ ܕܡܫܢܝܬܐ ܬܡܐ، ܡܢ ܗܕܟ ܠܐ ܦܝܫ ܠܗ ܥܒܝܕܐ ܫܘܚܡܠܐ ܐܢܝ ܦܢܝ̈ܬܐ. ܐܢܢܩܝܘܬܐ ܕܐܫܬܐ، ܗܘܝܪ ܠܗ ܫܒܝܠܐ ܦܪܝܫܐ ܕܡܩܝܪܬܐ ܕܥܒܪܝ ܬܦܪܝܬܐ ܚܕܬ̈ܐ، ܠܐ ܝܗܘܐ ܡܨܝܢܬܐ ܕܡܫܢܝܬܐ ܪܚܩܘܝܬ̈ܐ ܓܘܪ̈ܐ ܩܕܡܝܬܐ ܚܪܒܝ ܗܘܘ، ܐܠܐ ܒܣ ܕܥܒܪ ܠܗ ܫܒܝܠܐ ܕܡܩܝܪܬܐ ܦܝܫ ܠܗ ܡܫܢܘܝܐ ܕܘܟܢ̈ܐ ܪܚܩܐ ܒܐܠܦܝ̈ܐ ܕܟܝܠܘܡܬܪ̈ܐ. ܡܢ ܐܢܢܩܝܐ ܛܘܪܐ ܕܒܪܐ ܠܗ ܓܘ ܡܝܕܢܐ ܕܡܫܢܝܬܐ ܒܕܪܐ ܕ20 ܝܗܘܐ ܡܦܠܚܬܐ ܕܡܫܢܝܬܐ ܒܪܕܝܬܐ. ܡܦܠܚܬܐ ܒܪܕܝܬܐ ܗܘܝܪ ܠܗ ܥܠ ܦܫܛܬܐ ܕܥܡܠܝܬܐ ܕܡܛܥܢܬܐ، تحميل، ܘܣܦܩܬܐ ܓܘ ܦܢܝ̈ܬܐ ܕܟܦܫܬܐ ܕܟܬܐ، ܕܘܟܬܐ ܕܟܦܫܝ خامات. ܐܘ ܦܢܝ̈ܬܐ ܕܟܦܫܬܐ ܕܬܓܪܬܐ ܡܛܘܪܣܐ ܠܡܫܢܝܬܐ. ܬܪܝܨܐܝܬ، ܠܐ ܟܕ ܦܝܫܝ ܡܘܒܕܐ ܡܢ ܕܐܢܝ ܕܘܟܢ̈ܐ ܕܟܦܫܬܐ، ܝܥܢܝ ܕܗܘܠܐ ܕܟܬܐ، ܐܘ ܡܫܢܝܬܐ ܬܪܝܨܐܝܬ ܡܫܢܝ ܠܗ ܦܢܝ̈ܬܐ ܕܝܠܗ، ܝܥܢܝ ܒܥܝ ܬܡܘܒܬܐ. ܐܘܪ̈ܚܬܐ ܒܘܫ ܦܫܝܛܐ، ܟܕ ܡܛܐ ܠܗ ܫܒܝܠܐ ܕܡܫܢܝܬܐ ܦܢܝ̈ܬܐ ܠܐ ܝܕܝܥܐ ܠܩܢܝܐ ܐܘ ܣܟܐ ܕܒܪܙܠܐ. ܡܢ ܗܕܟ، ܦܢܝ̈ܬܐ ܕܠܐ ܒܥܝ ܦܬܚܝ ܓܘܗ ܣܟܐ ܕܒܪܙܠܐ ܐܘ ܠܐ ܠܝܬ ܓܘܗ ܡܝܐ ܦܬܚܝ ܩܢܝܐ، ܪܕܝܬܐ ܟܡ ܡܡܛܝ ܠܗ ܠܐܢܝ ܦܢܝ̈ܬܐ. ܟܕ ܙܝܕ ܠܗ ܬܦܪܝܬܝܗܝ ܪܘܝܐ ܠܗ ܐܣܘܪ̈ܐ ܬܓܪ̈ܝܐ. ܐܘܪ̈ܚܬܐ ܕܡܫܢܝܬܐ ܒܣ ܫܒܩܚ ܠܗ ܕܪܫܐ ܐܚܪܢܐ.